መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ለእግል ዮም ዱሉይ ለህለ አክባር አዜ እግል ልትቀደም ቱ፣ ከክማ ልሙድ ሰልፍ ክሉ ለዐባይ አርእሱ። ዲብ ኤርትርያ አርዐዳይ ምድር ጀራ። እት አቅሊም ምግብ መትነፍዖት ክዙን ማይ እግል ልትአከድ ሊከት ቀደመ። እት አቅሊም ግብለት ዲብ ወጠንያይ እምተሓን ንቃጥ ሰኒ ለአምጽኦ ደረሰ ጃኢዘት ደንደን ተህየበው። ምን አክባር ካርጅ ህዬ፣ ሩስያ ወቅብለት ኩርያ ዕላቀት ወዐስክርየተን እግል ለአተርዳ አተፈቀያ። ጅምሁርየት ቻይና ምስል አፍጋኒስታን ዕላቀት ዲፕሎማስየት እንደ አሰሰት ሰፊራ የመመት። ድወል አውሮጳ ዲብ መውዳጽሕ አፍሪቅያ ዲሞቅራጥየት ወአምን እግል ለአድምነ ክምሰል ኢቀድረ ተአመነ። ሓይሳም ሙተቅብለትና፣ አዜ ምድል እትሌና ለእግል ዮም ዱሉይ ለህለ አክባር ተፋሲሉ እግል ንቀድም እግልኩም ቱ። ዲብ ኤረትርያ ማለ 13 ሴፕተምበር ሰዓት 8:51 አምሱይ 5 ሬክተር ለትቀየሰ አርዐዳይ ምድር ጀራ። ለምን መዲነት ባጽዕ 41 ኪሎ ሜትር እንክር ግብለት ዲበ ሀላ ድዋራት ዲብ 15 ኪሎ ሜትር ቆሪና ለጀረ ዝልዛል ምድር፣ ዲብ መዳይን አስመረ፣ ባጽዕ፣ መንደፈራ፣ ዐዲ ቀይሕ፣ ሰንዓፈ ወድዋራ ክምሰል ሰምዐ ሐብረ ምንመ ህሌት፣ አስክ እለ ዲብ አዳም ወሙምተለካት ለጀሬት መደረት እብ ለከስስ ለበጽሐተነ ሐብሬ ክም ይህሌት ውዛረት ጣቀት ወመዓድን ሐበረት። እት ዮም 1 ወ2 ናይለ ሐልፈ ወርሕ ኦገስትመ፣ ዲብ ኤረትርየ አስክ 5.6 ሬክተር ቅያስ ለባጽሕ ትሉሉይ ሀንቀት ቀጢን ምድር፣ ዲብ እለ ሸቢህ ሸክል ንዛም አርድ ለህለ አካናት ጃሪ ክም ዐለ ልትዘከር። እት አቅሊም ምግብ ገበይ ንዝምት ዲብ መትነፍዖት ከዞን ማይ እግል ልትአከድ ዶር ልጃን እዳረት ማይ እግል ትትወቀል ሊከት ቀደመ። መስኡል ፈርዕ ብንየት ተሕትየት ሐርስ ኢንጅነር አብርሃም ዳንኤል እለ ሊከ እለ ለቀደመ፣ ለፈርዕ ዲብ ሽቅየት ወአስንዮት ከዘናት፣ ረህያታት ወሐስያት እንደ ረከዘ ለወደዩ ወራታት እብ ለከስስ ምስል ተለቪዝዮን ኤረትርያ ለወደየ መቃበለት ቱ። እት አቅሊም ምግብ ለህለያ 86 ከዛን ወ45 ረህያ እብ ዓመት ዝያድ 69 ሚልዮን ምትር መክዓብ ክዙናት ክምሰል ህለያ ለሐበረ ኢንጅነር አብርሃም፣ ለጽበጥ ዲብ ክዳማት ጀራዲን፣ አፍያት፣ ዐማር ጀራዲን፣ አስትዮት እንሱስ ወብዕድ ዶል ንትነፈዕ ቡ፣ በላሽ እግል ኢልብዴ ሕሳብነ እግል ኒዴ አትፋቀደ። ለፈሬዕ እምበል እሊ፣ እግል አዳም ወንዋይ ክዳማት ለለህይብ ኬዝነት ማይ፣ እብ መቅደረት ሐረስቶት እግል ልትበኔ ለኢቀድር አሽረዐት ክምሰል ሸቃ እንዶ ሐበረ ህዬ፣ አስክ እለ እብ ብናእ ወጋብዮን 85 አሽረዐት ዐቢ እንዳ ሸቃ ዲብ ሕፍዝ ማይ ወትርበት ለልትሐመድ አበርካት ወደ ክም ህለ፣ ዲብ ሐን ከዛን እብ መስኖ ለልትዐመር አረድ ህዬ፣ እት ቀበት 30 ሰነት እብ ዝያድ 830 ምእታይት ክምሰል ወሰከ፣ ወዲብ አድመኖት አዳለዮት ሐምለ ወፍሬታት ለኢልትቀበብ ዶር ወደ ክም ሀለ አብርሀም። ዲብ ደንጎበ ኢንጅነር አብርሀም ደገጊት ለበንቱ ከዛናት ማይ ዲብ ራትዐት መንፈዓት እግል ለአውዕለ፣ ወ20 ምእታይት ምን ለበንቱ ጽበጥ እግለ ተለ ሰነት ክምሰል ልትዐዴ እግል ሊደያ፣ ክምሰልሁመ ሐስያት እብ ትሉሉይ እግል ልትካረር ትፋነ። ዲብ ምዴርየት ሐጋት በቃዐት ወደሐን ነብረ አዳም ወንዋይ እግል አከዶት ለሰደ ተእሂል ምን ዮም 31 ኦጎስት እስክ ዮም 8 ሴፕተምበር እግል ሰብ መሰል ሰኔት ላቶም ሐረስቶት ወመዓምረት ጀራዲን ተህየበ። ለእብ ፈርዕ ክዳማት አቅሊም ቀዋኒን ወመራቀበት ለትነዘመ ተእሂል፣ መራቀበት ብቅል ወርዝቅ ጠቢዐት፣ እዳረት አርዛቃት እርድ እብ መጆብ ለለህይቡ መናፍዕት፣ አበርካት ወሐዞት ሕሩይ ዘርእ ወግቡይ መትነፍዐቱ፣ ጋብሆት ባዶብ፣ አከዶት ደማነት ነብረ፣ አስባብ ክስሐ ነብረ አዳም ወንዋይ ወለሰብቡ መሻክል፣ ገበይ መትነፍዖት ኪማእያት ለቡ አድውየት፣ ክምሰልሁመ ለኢፈልሐ ሐሊብ ወለኢባሽለ ስጋ ለለመጽአ መደረት ዲብ ሙጅተማዕ ዲባ ለልብል አርእስ ለከምከመ ዐለ። ለግድ ሀደፍ ናይለ ድሩስ ለዐለ ካጢ ፈሀም ወኬስሓይ አግቡይ እንደ ትሰየሐ፣ አብሰራት ጠቢዐት እብ መትነፍዖት ወበቃዐቱ ለተአከደ ወደሐኑ ለተአከደ ፈርያት ብቅል ወእንሱስ፣ ክምሰልሁመ ደማነት ለቡ ድዋራት እግል አከዶት ክምሰልቱ ለሐበረው ደራሰ፣ ዕዉት ወነቲጀት ለቡ ክም ዐለ ሸርሐው። መስኡል ፈርዕ ክዳማት አቅሊም ቀዋኒን ወራቀቦት አቅሊም ዐንሰበ አሰይድ ዳንኤል መሓሪ እብ ጀህቱ፣ ለተእሂል ደረጀት ወበቃዐት ሐረስቶት ለወቅል ወእተይ ለወቅል ሰበት ቱ፣ ለተእሂል ለነስአው ለረክበው አምር ዲብ ስነኖም እግል ለሓልፎ ወዛህረት ባልዒን ምን ጀሬ ምስል ሰብ መቅደረት እግል ልትጋመው አትፋቀደ። መመቅርሐ ሽቅል እዳረት አቅሊም ሐጋት አሰይድ ተክለሃይማኖት ሙሳኤል እት ለአስመዐያ ናይ ደንጎበ ከሊመት፣ ለተእሂል ለነዘመው ሐቀለ ሐመደ፣ ለደረሰ ልተብዑ ለጸንሐው አብሰራት ናይ ለመድ ሐርስ እንደ ቀየረው፣ ሀደፍለ ተእሂል እግል አስበቆት እትለ ወድው ጅህድ እዳረት አቅሊም ክምሰል ትትዓወን ምስሎም አከደ። እት አቅሊም ግብለት ዲብ ወጠንያይ እምተሓን ንቃጥ ሰኒ ለአምጸው ደረሰ ጃኢዘት ደንደን ተህየበው። ተፋሲል ናይ እሊ ከበር እሊ ምን መንሱረ ዑስማን። እብ መዓወነት ፍራዕት መሕበር ወጠን ሸባባት ወደረሰ ወተዕሊም አቅሊም ግብለት፣ ዲብ እድንያይ እምተሓን ካልኣይት ደረጀት ሰነት ድራሰት 2022 2023፣ ምን 3 ንቅጠት ወለዐል ለአምጸው 345 ደረሳይ ጃኢዘት ደንደን ተሀየበው። እት ዮም 13 ሰብተምበር፣ ዲብ መዲነት መንደፈራት ለገብአት ዓደት አደቃብ ሸባብ ወደረሳ፣ ኦሮት ምን አህዳፍ መሕበር ክምቱ ለሐበራ፣ መስኡል መሕበር ወጠን ሸባባት ወደረሳ አቅሊም ግብለት ሻብ ግርማይ ገብሩ፣ ምስል ውዛረት ተዕሊም እብ መትዓዋን ዲብ ወጠንያይ እምተሓን ሳምናይ ወ12 ፈስል ንቃጥ ውቁል ለአምጸው እት ክል ሰነት ጃኢዘት ዒንዶማሶ ወደንደን ክም ትትሀየብ አብርሃ። ዲብ ወጠንያይ እምተሓን 12 ፈስል ምን ለሻረከው አንፋር 35ይት ደውረት ክድመት ወጠን፣ እብ ደረጀት አቅሊም ግብለት 72 ታምም 4 ንቅጠት ለአምጸው ለልትረከቡ ዲቦም፣ 631 ናይ ዲግሪ ንቃጥ ለአመጽኦ እት ህለው፣ 345 ምኖም በህለት 64 ምእታይት ዝያድ 3 ንቅጠት ለአምጸው ቶም። ዲብ ፈርዕ ውዛረት ተዕሊም መስኡል ውሕደት መታብዐት መዳርስ ካልኣይት ደረጀት መምህር ገብረሚካኤል ዖባ ገብርኤል እብ ጀሀቱ፣ ባቅዕ ሻብ እግል አፍረዮት መሕበር ወጠን ሸባባት ወደረሰ ኤረትርያ፣ ምስል ናይ ሽቅል መሽተርካዩ እብ መትዓዋን ለወድዩ ጅህድ እንደ ሐመዳ፣ ለጀዋእዝ ለነስአው ዲብ ናይ ኩልየት ድሩሶም እብ ለትወቀለት በቃዐት እግል ልትዓደዋ ትፋና። ወኪል ሓክም አቅሊም ግብለት አሰይድ ተኪኤ ተወልደ ህዬ፣ ደረሰ እብ ለራክባመ ህለው ዐውቴ እንዴ ኢልትሀመሎ፣ እብ ዕጹፋት ጅህድ እንዴ ወደው ነታእጆም ወበቃዐቶም እግል ልወቅሎ መክረ። ጃኢዘት ደንደን እግል ፈዳብያም ደረሰ ዮም ዓመት ካልእ መረታ ትትሀየብ ህሌት። እለ ጃእዘት እለ፣ እት ለሐልፈት ሰነት እግል 268 ፈዳብያም ደረሰ ህይብት ክም ዐለት ልዘከር። እድንያይት አምዕል ሸባባት እብ ደረጀት አቅሊም ጋሽ ባርካ እት ዮም 9 ሴፕተምበር እት መዲነት አቁርዳት ዘከረት። ናይ ዶሉ መስእል መሕበር ወጠን ሸባባት ወደረሰ ኤረትርያ አቅሊም ጋሽ ባርካ ሻብ ማርቆስ ግርማጽዮን፣ መሕበር እብ ደረጀት እዲነ ዕላቀቱ እግል ልእተርድ ራትዓት ሱረት ኤረትርያ እብ ዓመት ናይ ሻብ ኤረትርያ ህዬ ፍንቱይ እግል ለርኤ እብ ሕስር ውቁል ልከድም ክም ሀለ አብርሀ። መስኡል መሕበር ወጠን ሸባባት ወደረሰ ኤረትርያ ምዲርየት አቁርዳት ሻብ ሜሮን ገብረሂወት እብ ጀሀቱ፣ እብ መናሰበትለ አምዕል ዲብለ ምዲርየት ዝያድ 3000 ሸባብ ለሻረከው ዲቡ ወራታት ርያደት ወማዕሉማት ለጻብጠ ጅግራታት ክምሰል ገብአ አፍሀመ። ምዲር ምዲርየት አቁርዳት አሰይድ ኢሳቅ ጥዑም ህዬ፣ እግል ሸባባት ለለአትፋዜዕ ወአምሮም ለለዓቤ በራምጅ ምህም ክምሰልቱ ሐቆ ለሸርሐ፣ ሸባባት ዲብ በራምጅ ሸትል እብ ለትወቀለ እግል ልሻርኮ አትፋቀደ። እት ደንጎበ ገብእ ለአስመና ጅግራታት ርያደት ወብዕድ ዲቡ ለተዓወተው ጀዋእዝ ተህየበ። ዲብ ሐመልማሎ ዶር ለጅነት መሳኒት ሸባባት ዲብ ሕርየት እብ ኩሉ ባቅዓም ሸባብ እግል አተረዶት እብ ሕበር እግል ልትከደም ሊካ ቀርበ። እት ዮም 4 ሴፕተምበር እት ለገብአ እጅትማዕ፣ ልጅነት መሳኒት ሸባብ እት ለቀርበ ተቅሪር፣ ሸዐብ ማሉ ወነሐሩ እንደ ነዘመ እብለ ወደዩ ጅህድ፣ ዲብ ሽብህ መዲነት ሐመልማሎ ሜዳን ቦሊቦል ወባስኬትቦል ክምሰል ሸቀ፣ ተናዚም ሸባባት እግል ወሰዖት ወአበርካቶም ሄኒ እግል ዓብዮት እብ ነሻጥ ልትከደም ክም ሀላ አብርሀ። ምዲረት ምዴርየት ሐመልማሎ አሰይድ ዐሻ ዐሊ ኖር እት ለአስመዐተ ከሊመት፣ እብ ገበይ ልጃን መሳኒት ሸባባት አሳስ ምራድ ወጠለባት ሸባባት እግል አታማም ጅህድ ገብእ ክም ሀለ ሐበረት። መስኡል መሕበር ወጠን ሸባባት ወደረሰ አቅሊም ዐንሰበ አሰይድ አዛዚ በረኸትአብ እብ ጀህቱ፣ እብ አበርካት ሙጅተማዕ ዲብ ክለን ምዴርያት መራክዝ ሸባባት ክምሰል ትበነ ሐቆ ለሐበረ፣ እግል አውሰዖተን ወጠወሮተን ቀደለ ሸባባት ዲብለ ትጠወረ ዲቡ ደረጀት እግል ዋቀሎተን ዶር ወአበርካት ሙጅተማዕ እግል ልዕቤ ተሐሰበ። እት ደንጎበ እት ለመጽእ ሰለስ ሰነት ለትከድም 29 ለአንፋራ ልጅነት መሳኒት ሸባባት ተሐሬት። ሓክም አቅሊም ዐንሰበ ሰፊር ዐብደለ ሙሳ፣ እለ አስመዐያ ናይ መድብኢ ከሊመት እብ ገሮብ ወሙክ ለተረደ፣ ክምሰልሁመ ፈዓልየት ሰኔት ለመልክ ሻብ እግል አዳለዮት፣ ጀሀት ሕኩመት፣ ጀብሀት ወሙጅተማዕ እብ ሕበር እግል ልሽቀው እንደ አትፋቀደ፣ ወራታት ተትፋዝዖት ወመትነዛም ሕስር ውቁል እግል ልትሀየቡ ትፋነ። ዲብለ መናሰበት ወራታት ብንየቱ ለተመ ሜዳን ቮሊቦል ወባስኬትቦል ክዳማቱ አስተብደ። አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ሩስያ ወቅብለት ኩርያ። ሩስያ ወቅብለት ኩርያ ዕላቀት ዐስከርየተን እግል ለተርዳ ክምሰል አተፈቀያ ርኢስ ሩስያ ቭላድሚር ፑቲን ሐበረ። ርኢስ ፑቲን እለ ሐበረ ማሌ 13 ሴፕተምበር ምስል ርኢስ ቅብለት ኩርያ ኪም ጆንግ ኡን እትለ ወደዩ እጅትማዕ ቱ። ወዲብ ሀበዩ ሸርሕ ሰሐፊ ቱ። ሩስያ ዲብ ወራታት ጠወሮት ሳተላይት ወሳተላይት ለልትፈየተት እቡ ናይ ቅብለት ኩርያ እግል ትትዓወን ዱሊት ክምሰልታ እግል ርኢስ ኪም ክምሰል አከደሉ፣ ርኢስ ፑቲን እብ ተውሳክ አፍሀማ። ርኢስ ኪም እብ ጀህቱ፣ ደውለቱ መጦር ሩስያ ክም በጥር ሐቆ ለአከደ፣ ርኢስ ፑቲን ዲብ ቅብለት ኩርያ ዝያረት እግል ሊዴ ዐዙመት ክምሰል ወደ እሉ ተቃሪር ሐበረ ከሀላ። ጅምሁርየት ቻይና እብ ጣሊባን ለትትመራሕ አፍጋኒስታን ምስላ ዕላቀት ዲፕሎማስየት ለአሰሰት ሰልፋይት ደውለት እንደ ገብአት ሰፊር ይምምት ህሌት። ቻይና ለነስአቱ ምስዳር ለሐመደት ሕኩመት አፍጋኒስታን፣ ብዕዳት ድወልመ አሰራ እግል ልታብዓ መንገአት ለከስት ክምሰልቱ አፍሀመት። አስክ እለ ለሰነት 2021 ሰልጠት ለጻብጠ ጣሊባን ከብቲሃ ለአከደት ደውለት ክምሰል ኢጸንሐት ለለሐብሮ ተቃሪር፣ እሊ እብ ቻይና ለትነሰአ ምስዳር፣ ዲብለ መንጠቀት ለበ ሕስር ዲብ ዐበዮት ዶር ውቁል ክምሰል ለህለ እሉ አፍሀመው። ጅምሁርየት ቻይና ዲብለ ሐድ ሐቴ ትሪልዮን ዶላር ለልትዋገም ክዙን ርዝቅ መዓድን አፍጋኒስታን ማላ እግል ተአትፈርር ለበ መዳሊት ዲብ ተርኤ ክምሰል ጸንሐት ልትሐበር። አፍጋኒስታን እብ ርዝቅ ደሀብ፣ ሊትዩም ወስራዚ ታጅረት ክምሰልተ ልትሐበር። ሐሽም ጣሊባን ዲብ አዋልድ እንሳት ለልተብዖ ፈናታይ እብ ደረጀት እዲና መቃመት ትሩድ ሳድፎ ክምሰል ጸንሐ ልትሐበር። ቻይና ዲብ ብንየት አፍጋኒስታን ለልውዕል ናይ ሰልፍ ወተምዊል ሰዳየት እግል ሕኩመት አፍጋኒስታን ትወዴ ክምሰል ጸንሐት ህዬ ልትአመር። ምነ ዮም ናይ አክር ከበርና። ድወል አውሮጳ። ድወል አውሮጳ ዲብ ምውዳቅ ጸሓይ አፍሪቅያ እብ ዓመት እት አቅሊም ሳሕል ህዬ እብ ፍንቱይ ክማ ገለድ ለበአያሁ ዲሞቅራጥየት ወአምን እግል አድምና ክምሰል ኢቀድረያ መስኡል ቃኑን ቀድየት ካርጅየት እትሓድ አውሮጳ ጆሴፍ ቦሬል አምነ እቡ። ጆሴፍ ቦረል እት ዮም 12 ሴፕተምበር ዲብ ምጅልስ እትሓድ አውሮጳ እት ለሀበዩ ሸሬሕ፣ ድወል አውሮጳ እት መንጠቀት ሳሕል ወድያሁ ለጸንሐ ሰኒ ትሩድ ፊራር ዐስከርየት ሀደፉ ክምሰል ኢሰብተ ማይ አስበተ አፍሀመ። እትሓድ አውሮጳ እት ለሐልፈ 10 ሰነት እት መንጠቀት ሳሕል አምኣት ሚልዮናት ዩሮ ክምሰል አብዳ ለሐበረ ቦረል፣ ቅብለት እሊመ ሓለት እቅትሳድ ወዐስከርየት ወአምን ናይለ አቅሊም ዲብ ልትኬለም ክምሰል መጽአ አከደ። ድወል አውሮጳ ግደ ህይ ፈረንሳ እት መንጠቀት ምውዳቅ ጸሓይ አፍሪቅያ ትወድዩ ለጸንሐት ፊራር ዐስከርየት ምን ደነኮት ርዝቅ እንደ ሐልፈ ሀደፍ ብዕድ ክምሰል ኢዐለሉ፣ ምስለ መንጠቀት ቀራበት ለቦም ጀህት ለሐብሮም። ዲብለ መንጠቀት ገብእ ለህለ ትሉሉይ እንቅላብ ወመትአታታይ ለልትቃወም ክምሰልቱ፣ ዲብ መደት ቅሩብ ዲብ ኒጀር፣ ማሊ ወጋቦን እግለ ገብአ እንቅላብ ዐስከርየት ክምሰል መስል እንደ ትዘከረ ተቃሪር ለህይቡ ለሀለ ክምሰልቱ ልትሐበር። መንጠቀት ምውዳቅ ጸሓይ አፍሪቅያ እት ለሐልፈ 10 ሰነት ግዳ ዔማት እተይ ምስተዕምረት ድወል እንደ ገብአት ለጻንሐት ክምሰልተ ህዬ ልትሐበር። ከገድም ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀድም ተምም፣ አርእስ አክባር እብ ድግማን እግል ንቀድም እግልክም ቱ። ዲብ ኤረትርያ አርዐዳይ ምድር ጀረ። እት አቅሊም ምግብ መትነፍዐት ክዙን ማይ እግል ልትአከድ ሊከት ቀደመ። እት አቅሊም ግብለት ዲብ ወጠንያይ እምተሓን ንቃጥ ሰኒ ለአምጽአው ደረሰ ጃኢዘት ደንደን ተህየበው። ምን አክባር ካርጅ ህዬ፣ ሩስያ ወቅብለት ኩርያ ዕላቀት ዐስከርየት እግል ለአተርዳ አተፈቀያ። ጅምሁርየት ቻይና ምስል አፍጋኒስታን ዕላቀት ዲፕሎማስየት እንደ አሰሰት ሰፊረ የመመት። ድወል አውሮጳ ዲብ ምውዳቅ ጸሓይ አፍሪቅያ ዲሞቅራጢ ወአምን እግል አድምና ክምሰል ኢቀድረያ ተአመነያ። ገድም ሓይሳም ወተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ።